ܫܠܡܐ ܥܠܝܟܘܢ ܝܠܘܦ̈ܢ، ܕܥܪܚ ܡܢܕܪܫ ܚܕܐ ܓܗܐ ܐܚܪܬܐ ܡܢܝܟܘܢ. ܕܪܣܐ ܕܥܒܪ ܫܪܚ ܠܢ ܒܣ ܐܡܝܪ̈ܘܬܐ ܩܘܪܕܝ̈ܐ ܒܡܬܚܐ ܕܫܠܛܢܬܐ ܕܥܘܬܡܢܝ̈ܐ ܘܐܝܪ̈ܢܝܐ. ܘܐܢܐ ܐܡܝܪ̈ܘܬܐ ܕܦܝܫ ܠܗܘܢ ܡܘܕܟܪܐ ܐܠܝܟܘܢ ܝܠܘܦ̈ܢ، ܘܗܪ ܗܕܟ ܙܒܢܐ ܦܪܩܬܐ ܕܐܡܝܪ̈ܘܬܐ. ܘܐܟܐ ܐܝܬܠܢ ܐܡܝܪܘܬܐ ܕܐܪܕܠܢ، ܕܪܣܐ ܕܥܒܪ ܩܡ ܫܪܚܚ ܗܘܐ ܠܗ ܐܠܝܟܘܢ، ܫܘܠܛܢܐ ܕܝܗ ܒܡܬܚܐ ܕܐܝܢܝ ܐܡܝܪܐ ܗܘܐ. ܘܐܟܐ طبعا ܝܠܘܦ̈ܢ، ܐܢܐ ܐܡܝܪ̈ܘܬܐ ܕܝܗܘܐ ܡܢ ܐܡܝܪ̈ܐ ܐܢܢܩܝ̈ܐ ܓܘ ܬܫܥܝܬܐ ܕܟܘܪܕܣܬܢ. ܘܐܟܐ ܝܠܘܦ̈ܢ، ܫܠܝܛܐ ܐܚܪܝܐ ܕܐܡܝܪܘܬܐ ܕܐܪܕܠܢ ܝܗܘܐ غلام شاه خان. ܐܘܐ ܠܐ ܩܡ ܡܕܟܪܚ ܠܗ ܐܠܝܟܘܢ ܝܠܘܦ̈ܢ. ܝܠܗ ܐܘܐ ܐܡܝܪܐ ܐܚܪܝܐ ܫܩܠ ܠܗ ܫܘܠܛܢܐ ܓܘ ܐܡܝܪܘܬܐ ܕܐܪܕܠܢ. طبعا ܐܡܝܪܘܬܐ ܕܐܪܕܠܢ ܐܝܬ ܗܘܐ ܚܕܟܡܐ، ܡܐܟ ܕܡܨܚ ܐܡܪܚ، ܟܢܘܫܬܐ ܡܢ ܦܪ̈ܨܘܦܐ ܘܐܢܝ ܕܡܨܝ ܠܗ ܩܘܪܒܢܝ ܓܢܝܗܝ ܡܢ ܐܡܝܪܘܬܐ ܕܐܪܕܠܢ ܘܕܝܗܘܐ ܩܓܪ̈ܝܐ. ܡܨܝ ܠܗ ܐܢܝ ܢܝܚܐ ܒܢܝܚܐ ܥܒܪ ܠܗ ܓܘ ܨܒܘܬܐ ܕܐܡܝܪܘܬܐ ܘܡܨܝ ܠܗ ܩܐ ܕܡܢܦܠܬܐ. ܢܝܫܐ ܕܝܗ طبعا ܝܗܘܐ ܡܢܦܠܬܐ ܕܗܕܝ ܐܡܝܪܘܬܐ. ܝܠܘܦ̈ܢ، ܐܟܐ موضوع ܕܝܢ ܦܪܩܐ ܝܠܗ. ܐܝܬܠܢ ܦܣܘܩܐ ܪܒܝܥܝܐ، ܐܝܬܠܢ ܟܘܪܕܣܬܢ ܬܚܘܬ ܫܠܛܢܬܐ ܥܘܬܡܢܝܐ ܘܐܝܪܢܝܐ. ܕܐܟܝ ܦܝܫ ܠܗ ܟܘܪܕܣܬܢ ܬܚܘܬ ܫܠܛܢܬܐ ܕܐܢܐ ܬܪܝ ܐܘܚܕܢܘܬܐ؟ ܣܒܒ ܐܡܪܢ ܛܠܝܟܘܢ ܢܝܫܐ ܕܥܘܬܡܢܝܐ ܘܐܝܪܢܝܐ ܝܗܘܐ ܩܐ ܕܦܠܓܝ ܗܘܘ ܠܗ ܟܘܪܕܣܬܢ ܘܐܢܝ ܡܫܠܛܢܝ ܗܘܘ ܠܬܦܢܝܬܐ ܕܝܗ ܘܠܫܘܦܢ̈ܐ ܕܝܗ. ܦܐ ܐܟܐ ܐܝܬܠܢ ܐܝܟܢܝܘܬܐ ܕܟܘܪܕܣܬܢ ܘܢܦܠܬܐ ܕܐܡܝܪ̈ܘܬܐ ܝܠܘܦ̈ܢ. ܐܚܢܝ ܐܡܪ ܗܘܐ ܠܢ ܛܠܝܟܘܢ ܠܡܢ ܢܦܠܗ ܐܝܐ ܐܡܝܪܘܬܐ ܩܕܡ ܗܕܟ ܦܝܫ ܠܗ ܡܘܕܟܪܬܐ ܐܠܝܟܘܢ. طبعا ܝܗܘܐ ܢܝܫܐ ܩܐ ܕܠܐ ܗܘܝ ܗܘܐ ܐܡܝܪ̈ܘܬܐ. ܦܐ ܐܟܐ ܝܠܘܦ̈ܢ ܟܘܪܕܣܬܢ ܬܚܘܬ ܫܠܛܢܬܐ ܕܥܘܬܡܢܝܐ ܘܐܝܪܢܝܐ. ܐܟܐ ܐܝܬܠܢ شرح ܓܘ ܕܝܗ ܘܐܝܬܠܢ ܓܒܢ̈ܐ ܝܠܘܦ̈ܐ. ܐܟܐ ܒܬܪ ܦܘܪܩ ܠܗ ܐܘܚܕܢܘܬܐ ܥܘܬܡܢܝܬܐ، طبعا ܥܠ ܫܠܝܛܘܝܬܐ ܩܘܪܕܝܐ ܒܐܣܟܝܡܐ ܓܡܝܪܐ ܒܫܢܬܐ ܕ1851. ܒܫܢܬܐ 1851. ܐܝܐ ܡܢܝ ܝܠܗ؟ ܐܝ ܫܢܬܐ ܝܠܗ ܦܪܩܬܐ ܕܥܘܬܡܢܝܐ ܥܠ ܐܡܝܪ̈ܘܬܐ ܩܘܪܕܝܐ. ܦܪܩܬܐ ܕܥܘܬܡܢܝܐ، ܫܠܝܛܘܬܐ ܕܥܘܬܡܢܝܐ ܥܠ ܐܡܝܪ̈ܘܬܐ ܩܘܪܕܝܐ. ܒܐܝܐ ܫܢܬܐ ܐܬܐ ܠܢ ܫܘܐܠܐ ܝܠܘܦ̈ܢ، ܐܝܡܢ ܦܪܩ ܠܗ ܫܠܝܛܘܬܐ ܕܐܡܝܪ̈ܘܬܐ ܩܘܪܕܝܐ؟ ܡܨܚ ܐܡܪܚ ܓܘ ܫܢܬܐ ܕ1851. ܐܢ ܐܬܐ ܠܢ ܫܘܐܠܐ، ܐܝܢܝ ܥܡܐ، ܐܝܢܝ ܐܘܚܕܢܘܬܐ ܩܡ ܠܗ ܒܦܪܩܬܐ ܥܠ ܐܡܝܪ̈ܘܬܐ ܒܫܢܬܐ ܕ1851، ܝܢ ܒܠܟܐ ܫܢܬܐ ܠܐ ܡܝܬܝ ܠܗ ܠܝܟܘܢ، ܗܪ ܒܣ ܐܡܪܝ ܠܝܟܘܢ مثلا ܐܘܐ ܫܘܐܠܐ ܒܬ ܐܬܐ، ܐܝܢܝ ܐܘܚܕܢܘܬܐ ܡܨܝ ܠܗ ܩܕ ܡܢܦܠܐ ܠܗ ܐܡܝܪ̈ܘܬܐ؟ ܡܨܚ ܐܡܪܚ ܐܘܚܕܢܘܬܐ ܥܘܬܡܢܝܬܐ. ܝܠܘܦ̈ܢ، ܐܝܐ ܝܠܗ ܐܘܚܕܢܘܬܐ ܒܘܫ ܡܨܝ ܠܗ ܩܕ ܡܢܦܠܐ ܠܗ ܐܢܐ ܐܡܝܪ̈ܘܬܐ. ܐܢ ܐܬܚ ܠܐܟܐ ܓܘ ܐܟܐ ܢܦܠܗ ܟܘܪܕܣܬܢ ܬܚܘܬ ܫܠܛܢܬܐ ܥܘܬܡܢܝܬܐ ܘܬܪܨܐ ܡܢ ܓܒܢ̈ܐ ܐܢܢܩܝ̈ܐ، ܘܐܢܐ ܓܒܢ̈ܐ ܐܢܢܩܝ̈ܐ طبعا ܕܝܠܗ ܦܝܫܐ ܡܘܕܟܪܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܝܬܠܢ ܬܪܝ ܓܒܢ̈ܐ ܝܠܘܦ̈ܢ، ܐܢ ܐܬܐ ܠܢ ܫܘܐܠܐ، ܡܐ ܝܢܐ ܓܒܢ̈ܐ ܝܠܘܦ̈ܐ ܕܐܝܟܢܝܘܬܐ ܕܟܘܪܕܣܬܢ، ܟܘܪܕܣܬܢ ܝܠܘܦ̈ܢ، ܡܐ ܝܢܐ ܐܝܟܢܝܘܬܐ ܘܓܒܢ̈ܐ ܕܟܘܪܕܣܬܢ، ܝܠܘܦ̈ܢ، ܐܟܐ ܐܝܬܠܢ ܬܪܝ ܓܒܢ̈ܐ، ܚܕ ܝܠܗ ܓܒܐ ܐܩܢܘܡܝܐ ܘܟܢܘܫܝܝܐ، ܚܕ ܓܒܐ ܐܩܢܘܡܝܐ ܘܟܢܘܫܝܝܐ. ܬܪܝ ܐܝܬܠܢ ܝܠܘܦ̈ܢ ܓܒܐ ܕܫܪܘܬܐ، ܝܢ ܐܝܟܢܝܘܬܐ ܫܪܘܬܐ. ܝܠܘܦ̈ܢ، ܐܢܐ ܬܪܝ ܓܒܢ̈ܐ ܝܠܗ ܩܐ ܐܝܟܢܝܘܬܐ ܕܟܘܪܕܣܬܢ. ܘܐܟܐ ܡܢܕܝ ܩܕܡܝܐ ܝܠܘܦ̈ܢ، ܐܢܐ ܬܪܝ ܓܒܢ̈ܐ، ܚܕ ܡܢܗ ܐܝܟܢܝܘܬܐ ܐܩܢܘܡܝܬܐ ܘܟܢܘܫܝܝܬܐ. ܦܐ ܐܝܐ ܟܢܝܘܬܐ ܐܩܢܘܡܝܬܐ ܘܟܢܘܫܝܝܬܐ ܝܠܘܦܢ ܓܘ ܓܓܠܐ ܐܩܢܘܡܝܐ، ܐܟܐ اقتصاد ܝܗܘܐ ܡܙܝܕܬܐ ܕܡܕܥܝܬܐ، طبعا ܐܣܟܝܡܐ ܕܚܝܠܐ ܘܩܫܝܘܬܐ ܩܐ ܥܡܐ ܩܘܪܕܝܐ، ܘܗܪ ܗܕܟ طبعا ܩܕ ܡܚܙܝ ܗܘܘ ܥܣܩܘܝܬܐ ܠܥܡܐ ܩܘܪܕܝܐ ܩܕ ܐܢܝ ܛܠܒܝ ܗܘܘ ܚܪܬܐ ܗܝܪܬܐ ܡܢ ܐܝܐ ܐܘܚܕܢܘܬܐ ܕܗܘܐ ܡܫܠܛܘܢܐ ܐܠܗ ܕܥܡܐ ܩܘܪܕܝܐ. ܦܐ ܐܟܐ ܡܕܟܘܪܐ ܝܠܗ ܡܢ ܕܝܠܝܬܐ ܕܐܗܐ ܙܒܢܐ ܘܡܦܠܚܬܐ ܕܚܝܠܐ ܘܩܫܝܘܬܐ ܝܠܘܦܢ ܓܘ ܓܒܐ ܘܓܓܠܐ ܐܩܢܘܡܝܐ ܘܟܢܘܫܝܝܐ. ܘܗܪ ܗܕܟ طبعا ܡܚܙܘܝܐ ܥܣܩܘܬܐ ܚܘܠܡܢܝܬܐ ܘܡܨܚ ܐܡܪܚ ܡܪܕܘܬܢܝܬܐ ܘܐܦ ܟܢܘܫܝܝܬܐ، ܘܠܐ ܕܚܙܚ ܝܠܘܦܢ ܛܘܘܪܐ ܘܬܪܨܬܐ ܐܠܐ ܝܘܡܐ ܒܬܪ ܝܘܡܐ ܕܥܪܒܐ ܠܗ ܐܗܐ ܡܐܟ ܕܡܨܚ ܐܡܪܚ ܘܦܝܫܠܗ ܒܣܬܪܝܐ ܡܢ ܡܝܙܠܬܐ ܕܛܘܘܪܐ ܒܪܢܫܝܐ. طبعا ܡܕܥܝܬܐ ܕܫܩܠܝ ܗܘܘ ܠܗܝ ܐܘܚܕܢܘܬܐ ܥܘܬܡܢܝܬܐ ܡܢ ܥܡܐ ܩܘܪܕܝܐ ܠܐ ܫܩܠܝ ܗܘܘ ܠܗ ܒܐܣܟܝܡܐ ܬܪܝܨܐ ܘܒܐܢܫܘܬܐ، ܠܐ، ܡܦܠܚܝ ܗܘܘ ܐܣܟܝܡܐ ܩܫܝܐ ܘظلمܝܐ ܪܒܐ ܩܐ ܫܩܠܬܐ ܘܡܙܝܕܬܐ ܕܐܢܐ ܡܕܥܝܬܐ. ܐܝܬ ܗܘܐ ܚܕܟܡܐ ܡܕܥܝܬܐ ܒܐܣܟܝܡܐ ܒܨܘܪܐ ܝܗܒܐ ܗܘܐ، ܒܣ ܐܢܐ ܩܡ ܡܙܝܕܝ ܠܗ ܐܢܐ ܡܕܥܝܬܐ، ܝܥܢܝ ܡܚܙܝ ܗܘܘ ܥܣܩܘܬܐ ܕܚܝܘܬܐ ܕܒܪܢܫܐ، ܘطبعا ܐܝܐ ܡܥܒܕ ܠܗ ܠܐܩܢܘܡܝܐ ܕܥܡܐ ܩܘܪܕܝܐ ܕܕܐܪ ܠܒܬܪܐ. ܬܪܝ ܝܠܘܦܢ ܟܢܝܘܬܐ ܕܫܪܘܬܐ. ܐܟܐ ܐܝܬܠܢ ܕܫܪܘܬܐ ܢܣܝܢܐ ܝܠܘܦܢ ܘܚܘܦܛܐ ܕܥܘܬܡܢܝ̈ܐ ܘܐܝܪ̈ܢܝܐ ܠܙܟܝܬܐ ܥܠ ܫܪܘܬܐ ܩܘܪܕܝܐ. طبعا ܬܪܘܬܢܝ ܐܢܐ ܬܪܝ ܐܘܚܕܢܘܬ̈ܐ ܡܘܕܟܪ ܠܢ ܐܠܝܟܘܢ، ܐܢܐ ܬܪܝ ܐܘܚܕܢܘܬ̈ܐ ܥܘܬܡܢܝ̈ܐ ܘܨܦܘܝ̈ܐ ܢܝܫܐ ܕܝܗܝ ܡܘ ܝܗܘܐ؟ ܝܗܘܐ ܓܡܥܬܐ ܕܩܘܪܕܝܐ ܘܡܢܦܠܬܐ ܕܫܘܠܛܢܐ ܕܝܗܝ، وخاصة ܐܝܢܝ ܫܘܠܛܢܐ؟ ܫܘܠܛܢܐ ܕܐܡܝܪ̈ܘܬܐ ܝܠܘܦܢ. ܦܐ ܐܟܐ ܐܝܟ ܦܪܩܬܐ ܥܠ ܐܡܝܪܘܬܐ، ܡܐܟ ܕܡܨܚ ܐܡܪܚ، ܕܠܐ ܝܗܘܐ ܡܢܬܝܬܐ ܒܗܝ ܡܫܬܐܠܢ̈ܐ ܘܫܠܝܛ̈ܐ، ܡܨܚ ܐܡܪܚ ܝܠܘܦܢ ܕܐܢܝ ܬܪܘܝ ܐܘܚܕܢܘܬ̈ܐ ܕܠܐ ܡܨܐ ܠܗ ܡܢ ܦܪܩܬܐ ܥܠ ܫܠܝܛܘܝܬ̈ܐ ܘܫܪܘܬܐ ܩܘܪܕܝܐ. ܦܐ ܐܟܐ ܒܥܐ ܗܘܐ ܠܗ ܐܢܐ ܬܪܝ ܐܘܚܕܢܘܬ̈ܐ ܚܝܠܢ̈ܐ، ܐܝܪ̈ܢܝܐ ܘܡܨܚ ܐܡܪܚ ܥܘܬܡܢܝ̈ܐ، ܩܐ ܕܡܚܙܝ ܗܘܘ ܚܝܠܝܗܝ ܘܫܘܠܛܢܝܗܝ ܠܐܗܐ ܥܡܐ ܩܘܪܕܝܐ. ܘܡܢ ܓܒܐ ܝܗܘܐ ܡܢ ܗܢܝܢܐ ܕܩܘܪܕܝܐ ܝܠܘܦܢ، ܦܪܝܫܐܝܬ ܫܪܘܬܐ ܕܦܝܫܠܗܝ ܒܬܪ ܐܗܐ، ܡܐܟ ܕܡܨܚ ܐܡܪܚ، ܐܣܐ ܘܢܦܨܝܬܐ ܩܘܪܕܝܐ ܒܗܝ ܙܒܢܐ. ܦܐ ܐܟܐ ܝܠܘܦܢ ܐܢܐ ܬܪܝ ܓܒܢ̈ܐ ܝܠܗܝ ܐܢܢܩܝܐ ܚܙܐ ܠܗ ܥܣܩܘܝܬ̈ܐ ܡܢ ܓܒܐ ܕܐܘܚܕܢܘܬܐ ܥܘܬܡܢܝܬܐ ܘܐܦ ܐܘܚܕܢܘܬܐ ܨܦܘܝܬܐ ܝܠܘܦܢ. ܐܟܐ ܐܘܐ موضوع ܝܠܗ ܘܐܝܬܠܢ ܫܘܪܝܐ ܕܓܠܝܬܐ ܝܠܘܦܢ ܙܘܥܐ ܐܘܡܬܢܝܐ ܩܘܪܕܝܐ. ܫܘܪܝܐ. ܫܘܪܝܐ ܕܓܠܝܬܐ ܙܘܥܐ ܐܘܡܬܢܝܐ ܩܘܪܕܝܐ. ܪܒܐ ܚܙܐ ܠܗ ܝܠܘܦܢ ܐܘܐ ܥܡܐ ܩܘܪܕܝܐ ظܠܡܝܐ، ܡܐܟ ܕܐܡܪܚ، ܘܓܕܫܐ ܘܪܕܘܦܝܐ ܡܢ ܐܢܐ ܬܪܝ ܐܘܚܕܢ̈ܐ ܚܝܠܢ̈ܐ ܕدائما ܥܒܕܝ ܗܘܘ ܠܗ، ܡܐܟ ܕܐܡܪܚ، محاربة ܕܐܢܐ ܬܪܝ، من قبل ܕܐܢܐ ܬܪܝ ܐܘܚܕܢܘܬ̈ܐ ܩܐ ܥܡܐ ܩܘܪܕܝܐ ܘܩܐ ܦܢܝܬܐ ܕܝܗܝ ܘܩܐ ܫܘܠܛܢܐ ܕܝܗܝ. ܘܐܟܐ ܝܗܒܠܬܐ ܕܡܐܟ ܕܐܡܪܚ ܠܐ ܝܗܒܠܗ ܚܕ ܦܪܨܬ ܩܐ ܩܘܪܕܝܐ ܩܕ ܡܨܝ ܐܢܝ ܡܢܬܝ ܚܝܘܬܝܗܝ ܓܘ، ܡܐܟ ܕܐܡܪܚ، ܐܪܥܬܐ ܘܦܢܝܬܐ ܕܝܗܝ. ܦܐ ܐܟܐ ܝܠܘܦܢ ܫܘܪܝܐ ܕܓܠܝܬܐ ܕܙܘܥܐ ܐܘܡܬܢܝܐ ܩܘܪܕܝܐ، طبعا ܒܥܝ ܗܘܘ ܡܚܙܝ ܗܘܘ ܠܗ ܐܘܡܬܐ ܕܝܗܝ، ܘܐܬܚ ܚܙܚ ܡܐ ܐܣܟܝܡܐ ܐܟܐ ܡܫܪܝܬܐ ܕܓܠܝܬܐ ܙܘܥܐ. ܐܟܐ ܡܨܚ ܐܡܪܚ ܝܠܘܦܢ ܫܪܝܬܐ ܕܐܡܝܪ̈ܘܬܐ ܕܩܘܪܕܝܐ ܫܒܘܩ ܡܢ ܦܠܛܐ ܐܟܐ ܡܘܥܒܕ ܠܗ ܒܚܕ ܓܒܐ، ܡܐܟ ܕܡܨܚ ܐܡܪܚ ܝܠܘܦܢ، ܝܠܗ ܚܝܕܬܐ ܕܦܢܝܬܐ ܩܘܪܕܝܐ. ܝܥܢܝ ܐܢܐ ܩܘܪܕܝܐ ܡܨܐ ܠܗ ܩܕ ܡܐ ܥܒܕܝ؟ ܡܚܝܕܝ ܐܢܐ ܦܢܝܬܐ ܕܝܠܗ ܦܪܝܣܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܘܥܒܕܝ ܠܗ ܚܕ ܐܘܚܕܢܘܬܐ ܚܝܠܢܬܐ، ܡܐܟ ܕܡܨܚ ܐܡܪܚ، ܗܘܝܐ ܦܪܝܫܬܐ، ܘܡܐܟ ܕܡܨܚ ܐܡܪܚ ܝܠܘܦܢ ܕܝܗܘܐ ܟܬܝܡܐ ܡܢ ܚܕܕܐ ܒܣܒܒ ܬܚܘܬ ܐܢܝ ܐܡܝܪ̈ܘܬܐ، ܘܒܗܝ ܡܘܥܒܕ ܠܗ ܐܟܐ ܚܒܛܐ ܕܩܘܪܕܝܐ ܒܝܢ ܫܟܝܢ̈ܐ ܕܦܢܝܬܐ ܐܚܪܢܐ. ܝܥܢܝ ܐܢܐ ܩܘܪܕܝܐ ܒܥܝ ܗܘܘ ܥܒܕܝ ܗܘܘ ܚܕ، ܡܐܟ ܕܐܡܪܚ، علاقة، ܚܕ ܐܣܘܪܐ ܚܝܠܢܐ ܒܝܢ ܥܡܐ ܕܦܢܝܬܐ ܕܫܒܒܐ ܕܝܗܝ، ܩܕ ܡܨܝ ܗܘܐ ܚܙܝ ܗܘܐ ܚܕ ܚܝܠܐ ܒܥܕܢܐ ܕܐܬܝ ܗܘܐ ܠܗ ܣܦܚܝܬ̈ܐ ܚܕܐ ܓܗܐ ܐܚܪܬܐ ܡܢ ܥܘܬܡܢܝ̈ܐ ܘܐܝܪ̈ܢܝܐ. ܦܐ ܐܟܐ ܝܠܘܦܢ ܢܝܫܐ ܕܐܢܐ ܩܘܪ̈ܕܝܐ ܕܒܥܝ ܗܘܘ ܡܚܙܝ ܗܘܘ ܐܘܡܬܐ ܕܝܗܝ، ܦܐ ܐܟܐ ܡܢܕܝ ܩܕܡܝܐ لازم ܥܒܕܝ ܗܘܘ ܡܚܝܕܬܐ ܕܐܢܐ ܦܢܝܬ̈ܐ ܕܥܡܐ ܩܘܪܕܝܐ. ܡܢ ܕܐܢܝ ܡܚܝܕܝ ܗܘܘ ܠܗ ܩܕ ܗܘܝ ܗܘܘ ܬܚܘܬ ܚܕ ܫܘܠܛܢܐ ܚܝܠܢܐ، ܘܥܒܕ ܠܗܝ ܐܣܘܪ̈ܐ ܥܡ ܫܒܒ̈ܐ ܦܢܝܬ̈ܐ ܕܝܗܘܘ ܩܪܝܒܐ ܐܠܝܗܝ. وطبعا ܐܝܐ ܡܘܥܒܕ ܠܗ ܩܐ ܚܡܝܬܐ ܕܦܢܝܬ̈ܐ ܕܝܗܝ. ܝܠܘܦܢ، ܐܟܐ ܝܠܗ ܐܘܐ موضوع ܕܝܢ. ܐܬܚ ܫܩܠܚ ܢܦܨܝܬ̈ܐ ܕܩܘܪ̈ܕܝܐ ܡܨܥܬ ܬܪܝܢܐ ܡܢ ܕܪܐ ܕ16. طبعا ܐܢܐ ܢܦܨܝܬ̈ܐ ܕܩܘܪ̈ܕܝܐ ܝܠܘܦܢ ܪܒܐ مهم ܝܠܗ. ܟܠ ܚܕ ܡܢܗ ܐܝܬܠܗ ܫܘܐܠܐ ܕܓܢܗ ܕܝܗ ܘܟܡܐ ܢܦܨܝܬ̈ܐ ܒܪܐ ܠܗ ܓܘ ܟܠ ܚܕ ܢܦܨܬܐ. ܐܝܬ ܚܕܟܡܐ ܬܪܝ ܦܪ̈ܨܘܦܐ ܥܒܕ ܠܗ ܢܦܨܝܬ̈ܐ، ܐܝܬ ܚܕܟܡܐ ܠܐ، ܒܣ ܚܕ ܦܪܨܘܦܐ، ܐܝܬ ܚܕܟܡܐ ܒܙܘܕܐ، ܐܝܬ ܚܕܟܡܐ ܒܘܫ ܒܨܘܪ̈ܐ. ܗܕܝܐ ܕܐܬܚ ܚܙܚ ܠܗܝ ܠܐܟܐ. ܐܟܐ ܐܝܬܠܢ ܡܠܘܐܐ ܚܕܟܡܐ ܢܦܨܝܬ̈ܐ ܩܘܪ̈ܕܝܐ. ܝܠܘܦܢ، ܚܕܟܡܐ ܢܦܨܝܬ̈ܐ ܩܘܪ̈ܕܝܐ ܒܡܨܥܬ ܬܪܝܢܐ ܡܢ ܕܪܐ 16. ܡܨܥܬ ܬܪܝܢܐ ܡܢ ܕܪܐ ܕ16 ܝܠܘܦܢ. ܦܐ ܐܟܐ ܐܢܐ ܢܦܨܝܬ̈ܐ ܐܝܬܠܢ، ܢܦܨܝܬ̈ܐ طبعا ܕܩܘܪ̈ܕܝܐ ܝܠܘܦܢ ܝܗܘܐ طبعا ܚܕ ܡܢܕܝ ܐܢܢܩܝܐ ܩܐ ܚܡܝܬܐ ܕܫܘܦܢ̈ܐ ܕܝܗܝ. ܘܐܟܐ ܡܢ ܢܦܨܝܬ̈ܐ ܐܢܢܩܝ̈ܐ ܕܩܘܪ̈ܕܝܐ ܒܬܪ، ܡܐܟ ܕܐܡܪܚ، ܣܩܕܬܐ ܘܟܪܒܬܐ ܡܢ ܛܠܘܡܝܐ ܘܩܫܝܘܬܐ ܕܬܪܘܝ ܐܘܚܕܢܘܬ̈ܐ ܐܝܪ̈ܢܝܐ ܘܥܘܬܡܢܝ̈ܐ ܘܟܘܫܢ̈ܐ ܐܠ ܟܘܪܕܣܬܢ، ܝܗܘܐ ܚܕ ܡܢ ܕܐܢܐ ܢܦܨܝܬ̈ܐ. ܩܕܡܝܬܐ ܝܠܗ ܢܦܨܬܐ ܕܦܢܝܬܐ ܕܒܘܬܢ. ܚܕ ܡܢ ܕܐܢܐ ܢܦܨܝܬ̈ܐ ܝܠܘܦܢ ܝܠܗ ܐܠܦ ܢܦܨܬܐ ܦܢܝܬܐ ܕܒܘܬܢ. ܝܠܘܦܢ، ܙܘܡܘܢ ܓܘ ܟܬܒܐ، ܙܘܡܘܢ ܓܘ ܦܬܐ 156. ܝܠܘܦܢ، ܐܟܐ ܟܬܘܒܘܢ ܫܘܐܠܐ: ܡܐ ܝܢܐ ܢܦܨܝܬ̈ܐ ܐܢܢܩܝ̈ܐ ܩܘܪ̈ܕܝܐ ܒܡܨܥܬ ܬܪܝܢܐ ܡܢ ܕܪܐ ܕ16؟ ܐܝܬܠܢ ܬܪܝ ܢܦܨܝܬ̈ܐ ܐܢܢܩܝ̈ܐ ܝܠܘܦܢ، ܚܕ ܡܢܗ ܝܠܗ ܢܦܨܬܐ ܕܦܢܝܬܐ ܕܒܘܬܢ، ܘܬܪܝ ܢܦܨܬܐ ܕشيخ عبيد الله نهري. ܒܝܬ، ܢܦܨܬܐ ܕشيخ عبيد الله نهري. ܝܠܘܦܢ، ܐܢܐ ܝܠܗ ܬܪܝ ܢܦܨܝܬ̈ܐ ܐܢܢܩܝ̈ܐ ܕܩܡ ܠܗ ܒܝܗܝ ܩܘܪ̈ܕܝܐ ܕܪܩܘܒܠ ܫܘܠܛܢܐ ܥܘܬܡܢܝܐ ܘܐܝܪܢܝܐ. ܦܐ ܐܟܐ ܝܠܘܦܢ، ܐܝܐ ܢܦܨܬܐ ܩܕܡܝܬܐ ܫܩܠܚ ܠܗ ܢܦܨܬܐ ܦܢܝܬܐ ܕܒܘܬܢ. طبعا ܢܦܨܬܐ ܦܢܝܬܐ ܕܒܘܬܢ، ܝܠܘܦܢ، ܦܝܫܠܗ ܒܬܪܝ ܐܣܟܡ̈ܐ، ܝܥܢܝ ܒܬܪܝ ܢܦܨܝܬ̈ܐ. ܢܦܨܬܐ ܦܢܝܬܐ ܒܘܬܢ ܝܗܘܐ ܒܬܪܝ ܐܣܟܡ̈ܐ، ܝܥܢܝ ܬܪܝ ܦܪ̈ܨܘܦܐ. ܬܪܝ ܦܪ̈ܨܘܦܐ ܝܠܘܦܢ ܩܡ ܠܗܝ ܒܕܐܝܐ ܢܦܨܬܐ ܠܦܢܝܬܐ ܕܒܘܬܢ. ܚܕ ܡܢܗ ܝܗܘܐ ܢܦܨܬܐ ܕܝܙܕܢ ܫܝܪ. ܚܕ ܦܪܨܘܦܐ ܩܕܡܝܐ ܝܠܗ ܢܦܨܬܐ ܕܝܙܕܢ ܫܝܪ. ܐܬܚ ܚܙܚ ܝܠܘܦܢ ܢܦܨܬܐ ܕܐܘܐ ܦܪܨܘܦܐ ܕܝܙܕܢ ܫܝܪ ܡܐ ܝܠܗ. ܐܟܐ ܢܦܨܬܐ ܕܝܙܕܢ ܫܝܪ ܝܠܗ ܚܕܐ ܡܢ ܩܪܝܒ̈ܐ ܕܒܕܪܚܢ ܦܫܐ. ܐܝܐ ܢܦܨܬܐ ܝܠܗ ܚܕܐ ܡܢ ܩܪܝܒ̈ܐ ܒܕܪܚܢ ܦܫܐ. ܝܠܘܦܢ، ܒܕܪܚܢ ܦܫܐ ܝܠܗ ܩܪܝܒܐ ܡܢ ܒܕܪܚܢ ܦܫܐ. ܘܐܝܐ ܢܦܨܬܐ ܝܗܘܐ ܒܫܢܬܐ ܕ1854. ܒܫܢܬܐ 1845 ܝܠܘܦܢ، ܫܢ̈ܐ ܪܒܐ ܝܠܗܝ ܘܡܣܩܕܢܐ ܝܠܗܝ. ܘܗܪ نفس ܥܕܢܐ ܝܠܗ ܐܢܢܩܝܐ. طبعا ܟܠ ܓܕܫܐ ܐܝܬܠܗ ܫܢܬܐ ܕܒܪܝܬܐ ܕܝܗ. ܘܐܟܐ ܘܝܘܬܪܢܐ ܡܢ ܐܝܟܢܝܘܬܐ ܕܩܪܒܐ ܕܩܪܢ. طبعا ܐܝܐ ܢܦܨܬܐ ܦܝܫܠܗ ܝܘܬܪܢܐ ܡܢ ܕܝܗ، ܬܡܐ ܐܝܟܢܝܘܬܐ ܡܢ ܩܪܒܐ ܕܩܪܡ. ܝܘܬܪܢܐ ܝܘܬܪܢܐ ܝܠܗ ܡܢ ܩܪܒܐ ܕܩܪܡ. ܝܠܘܦܢ، ܚܪܬܐ ܡܕܟܪܚ ܠܘܟܘܢ ܡܐ ܝܠܗ ܩܪܒܐ ܕܩܪܡ، ܒܝܢ ܡܢܝ ܡܢܝ ܒܪܐ ܠܗ. ܠܐܟܐ ܡܨܚ ܡܕܟܪܚ ܠܗ ܡܢ ܝܘܬܪܢܐ ܕܩܪܡ، ܘܗܝ ܕܗܘܐ ܠܗ، ܝܥܢܝ ܐܘ ܩܪܒܐ ܒܪܐ ܠܗ ܒܝܢ ܪܘܣܝܐ ܘܥܘܬܡܢܝ̈ܐ. ܪܘܣܝܐ ܘܥܘܬܡܢܝ̈ܐ. ܓܘ ܡܦܨܬܐ ܕܗܕܐ ܐܡܝܪܘܬܐ. ܝܠܘܦܢ، ܐܝܐ ܝܠܗ ܢܘܩܛܐ ܩܕܡܝܬܐ، ܝܠܗ ܩܐ ܢܦܨܬܐ ܕܦܪܨܘܦܐ ܝܙܕܢ ܫܥܪ ܕܐܘܐ ܩܡ ܥܒܕ ܠܗ ܓܘ ܦܢܝܬܐ ܕܐܡܝܪܘܬܐ ܕܒܘܬܢ. ܦܐ ܐܟܐ، طبعا ܐܝ ܐܡܝܪܘܬܐ ܦܪܩ ܠܗ، ܦܐ ܐܟܐ ܗܘܐ ܠܗ ܥܒܕܐ انتفاضات، ܩܕ ܐܢܐ انتفاضات ܝܠܗ ܥܒܕ ܠܗ ܢܦܨܝܬܐ ܝܠܘܦܢ ܩܐ ܡܕܥܪܬܐ ܕܡܐܟ ܕܡܨܚ ܐܡܪܚ ܙܕܩ̈ܐ ܕܥܡܐ ܕܩܘܪܕܝܐ. ܢܦܨܬܐ ܕܬܪܝ ܝܗܘܐ ܢܦܨܬܐ ܝܠܘܦܢ ܦܩܘܕܘܬܐ ܕܥܘܬܡܢ ܦܫܐ ܘܚܣܢ ܟܢܥܢ ܦܫܐ. ܢܦܨܬܐ ܬܪܝܢܬܐ، ܢܦܨܬܐ ܬܪܝܢܬܐ ܠܦܢܝܬܐ ܕܒܘܬܢ ܝܗܘܐ ܡܢ ܓܒܐ ܦܪܨܘܦܐ، ܐܟܐ ܐܝܬܠܢ ܝܠܘܦܢ، ܐܬܐ ܠܢ ܫܘܐܠܐ، ܓܒܐ ܕܦܪܨܘܦܐ، ܐܝܬܠܢ ܥܘܬܡܢ ܦܫܐ، ܚܣܢ ܟܢܥܢ ܦܫܐ. ܝܠܘܦܢ، ܐܟܐ ܐܝܬܠܢ ܥܘܬܡܢ ܦܫܐ ܘܚܣܢ ܟܢܥܢ ܦܫܐ. ܬܪܘܬܢܝ ܐܢܐ ܥܒܕ ܠܗ ܡܘܚܕܕܐ ܡܦܨܝܬܐ، ܗܝ ܒܫܢܬܐ ܕ1879. ܒܫܢܬܐ 1879 ܝܠܘܦܢ، ܐܝ ܡܦܨܬܐ ܩܡ ܥܒܕܝ ܠܗ ܒܗܝ ܫܢܬܐ. ܘܝܗܘܐ ܡܢ ܒܝܬܘܬܐ ܒܕܪܚܢܝܬܐ. ܘܝܗܘܐ ܡܢ ܒܝܬܘܬܐ ܒܕܪܚܢܝܬܐ. ܝܗܘܐ ܝܠܘܦܢ ܡܢ ܒܝܬܘܬܐ ܒܕܪܚܢܝܬܐ، ܐܝܐ ܢܦܨܬܐ ܡܫܘܪܐ ܠܗ، ܐܗܐ ܢܦܨܬܐ ܒܬܪ ܥܪܩܬܐ ܝܠܘܦܢ ܕܐܘܚܕܢܘܬܐ ܥܘܬܡܢܝܬܐ ܩܕܡ ܪܘܣܝܐ ܒܫܢܬܐ ܕ1878. 1878. طبعا ܐܝܐ ܥܘܬܡܢܝ̈ܐ ܥܪܩ ܠܗܝ ܩܕܡ ܪܘܣܝܐ. ܥܘܬܡܢܝ̈ܐ ܥܪܩ ܠܗܝ ܩܕܡ ܪܘܣܝܐ ܒܫܢܬܐ ܕ1878. ܝܠܘܦܢ، ܐܬܚ ܠܐܟܐ ܐܝܬܠܢ ܩܪܒܐ ܕܩܪܡ، ܡܕܟܪܚ ܠܗ ܐܠܝܟܘܢ، ܩܪܒܐ ܕܩܪܡ ܝܠܘܦܢ، ܟܬܒܢ ܠܘܟܘܢ ܐܠܘܠ. ܐܬܚ ܚܙܚ ܐܘܐ ܩܪܒܐ ܡܐ ܝܠܗ، مهم ܝܠܗ ܝܠܘܦܢ ܩܪܒܐ ܕܩܪܡ. ܩܪܒܐ ܕܩܪܡ ܝܠܘܦܢ. ܒܪܐ ܠܗ ܐܗܐ ܩܪܒܐ ܒܝܢ، ܒܪܐ ܠܗ ܐܗܐ ܩܪܒܐ ܒܝܢ. ܐܬܚ ܚܙܚ ܒܝܢ ܡܢܝ ܘܡܢܝ ܐܟܐ، ܐܢܢܩܝ̈ܐ، طبعا ܐܘܚܕܢܘ̈ܬܐ ܝܠܗܝ، ܘܚܪܬܐ ܒܚܙܚ ܫܢܬܐ ܕܒܪܝܬܐ ܒܝܢ ܥܘܬܡܢܝ̈ܐ ܘܪܘܣܝܐ. ܐܢ ܐܬܐ ܠܢ ܫܘܐܠܐ ܝܠܘܦܢ ܓܘ اختيارات، ܐܡܪܝ ܠܘܟܘܢ ܒܪܐ ܠܗ ܩܪܒܐ ܕܩܪܡ ܒܝܢ ܬܪܝܢ ܐܘܚܕܢܘ̈ܬܐ ܚܝܠܢ̈ܐ ܝܗܘܐ ܥܘܬܡܢܝ̈ܐ ܘܪܘܣܝܐ. ܐܢ ܐܬܚ ܐܡܪܚ ܒܫܢܬܐ ܕܦܪܚ ܝܠܘܦܢ. ܐܢ ܐܬܚ ܐܡܪܚ ܫܢܬܐ 1854. 1854 ܝܠܘܦܢ، ܐܝܐ ܝܠܗ ܫܢܬܐ ܕܒܪܝܬܐ ܕܗܕܐ ܩܪܒܐ. طبعا ܢܝܫܐ ܡܢ ܐܗܐ ܩܪܒܐ ܝܠܗ ܦܪܩܬܐ ܕܫܘܠܛܢܐ ܥܘܬܡܢܝܐ ܓܘ ܟܘܪܕܣܬܢ. ܘܢܝܫܐ ܡܢ ܩܪܒܐ، ܒܠܟܐ ܕܐܘܐ ܐܬܐ ܠܘܟܘܢ ܫܘܐܠܐ ܝܠܘܦܢ، ܢܝܫܐ ܡܢ ܩܪܒܐ ܕܩܪܡ ܝܠܗ ܦܪܚ. ܦܪܩܬܐ ܕܪܘܣܝܐ ܥܠ ܫܘܠܛܢܐ ܥܘܬܡܢܝܐ ܥܠ ܟܘܪܕܣܬܢ. ܐܘܐ ܝܠܗ ܢܝܫܐ، ܦܪܩܬܐ ܕܫܘܠܛܢܐ ܥܘܬܡܢܝܐ ܥܠ ܟܘܪܕܣܬܢ. ܘܡܢܝ ܝܠܗ، مثلا ܦܪܩܐ ܐܠܗ ܕܐܘܚܕܢܘܬܐ. طبعا ܢܝܫܐ ܝܠܗ ܦܪܩܬܐ ܕܪܘܣܝܐ ܥܠ ܫܘܠܛܢܐ ܥܘܬܡܢܝܐ ܥܠ ܟܘܪܕܣܬܢ. ܝܥܢܝ ܥܘܬܡܢܝ̈ܐ ܩܕ ܠܐ ܥܒܕܝ ܚܕܐ ܓܗܐ ܐܚܪܬܐ ܕܥܒܪܝ ܓܘ ܨܒܘ̈ܬܐ ܕܩܘܪܕܝ̈ܐ. ܝܠܘܦܢ. ܦܐ ܐܟܐ ܐܝܐ ܐܢܐ ܬܪܝ ܦܨܝܬ̈ܐ ܝܠܗ ܐܢܢܩܝ̈ܐ ܓܘ موضوع ܕܝܢ ܕܝܠܗ ܡܦܨܬܐ ܦܢܝܬܐ ܕܒܘܬܢ، ܘܕܐܡܝܪܝ ܛܠܝܟܘܢ ܝܠܘܦܢ ܐܝܬܠܢ ܬܪܝ ܦܪ̈ܨܘܦܐ ܩܡ ܠܗܝ ܒܬ ܗܕܐ ܐܢ ܦܨܝܬ̈ܐ. ܡܦܨܬܐ ܩܕܡܝܬܐ ܝܗܘܐ ܩܐ ܡܦܨܬܐ ܕܗܪ ܐܝܐ ܦܢܝܬܐ ܕܒܘܬܢ ܝܠܘܦܢ، ܝܠܗ ܡܦܨܬܐ ܕܝܙܕܢ ܫܝܪ، ܘܐܘܐ ܦܪܨܘܦܐ ܝܠܗ ܩܪܝܒܐ ܡܢ ܒܕܪܚܢ ܦܫܐ. ܐܝܐ ܒܫܢܬܐ ܕ1845. ܘܐܟܐ ܝܘܬܪܢܐ ܝܠܗ ܡܢ ܕܐܘܐ ܡܦܨܬܐ ܦܝܫܠܗ ܩܪܒܐ ܕܩܪܡ. ܝܠܘܦܢ، ܐܘܐ ܩܪܒܐ ܕܩܪܡ ܐܢ ܐܬܐ ܠܢ ܫܘܐܠܐ ܒܐܝܢܝ ܫܢܬܐ ܦܝܫܠܗ، ܕܐܡܪܚ ܒܫܢܬܐ ܕ1845. ܘܐܟܐ ܒܝܢ ܪܘܣܝܐ ܘܥܘܬܡܢܝ̈ܐ. ܐܘܐ ܩܪܒܐ ܕܩܡ ܫܪܚܚ ܠܗ ܐܠܝܟܘܢ، ܘܒܐܝܐ ܫܢܬܐ ܘܢܝܫܐ ܡܢ ܕܐܝܐ ܡܠܐ ܦܪܩܬܐ ܕܫܘܠܛܢܐ ܥܘܬܡܢܝܐ ܓܘ ܐܪܥܬܐ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܦܨܬܐ ܕܬܪܝ ܝܠܘܦܢ ܝܗܘܐ ܡܦܨܬܐ ܠܦܢܝܬܐ ܐܟܐ ܕܒܘܬܢ، ܘܝܗܘܐ ܡܢ ܓܒܐ ܕܦܪܨܘܦܐ ܥܘܬܡܢ ܦܫܐ ܘܚܣܢ ܟܢܥܢ ܦܫܐ ܝܠܘܦܢ. ܐܟܐ ܓܘ ܫܢܬܐ ܕܒܪܝܬܐ ܕܐܗܐ ܡܦܨܬܐ ܕܐܢܐ ܬܪܝ ܦܪ̈ܨܘܦܐ ܝܗܘܐ 1879، ܘܝܗܘܐ ܡܢ ܒܝܬܘܬܐ ܐܦܢܝ ܒܕܪܚܢܝܬܐ. ܐܟܐ ܓܘ ܫܢܬܐ ܕ1878 ܥܘܬܡܢܝ̈ܐ ܥܪܩ ܠܗܝ ܩܕܡ ܪܘܣܝܐ. طبعا ܐܟܐ ܡܨܚ ܐܡܪܚ ܪܘܣܝܐ ܝܗܘܐ ܚܕ ܐܘܚܕܢܘܬܐ ܒܘܫ ܚܝܠܢܬܐ ܘܡܨܝܢܬܐ ܩܕ ܐܝܐ ܦܪܩܐ ܥܠ ܫܘܠܛܢܐ ܕܬܘܪܟܝܐ. ܦܐ ܐܟܐ ܝܠܘܦܢ ܗܪ ܐܢܝ ܕܝܠܗ ܥܘܬܡܢܝ̈ܐ ܡܨܚ ܐܡܪܚ ܠܗ ܬܘܪܟܝܐ. ܝܠܘܦܢ، ܐܝܬܠܢ ܡܦܨܬܐ ܬܪܝ ܝܠܗ ܡܦܨܬܐ ܕܫܝܚ ܥܘܒܝܕ ܐܠܗ ܢܗܪܝ. ܐܬܐ ܚܙܚ ܐܝܐ ܡܦܨܬܐ ܕܐܘܐ ܦܪܨܘܦܐ ܡܐ ܝܠܗ ܘܕܐܟܝ ܗܘܐ ܝܠܘܦܢ. ܘܗܘ ܡܢܢ ܓܘ ܦܬܐ ܕ175 ܝܠܗ ܐܘܐ ܡܠܘܐܐ ܕܝܢ. ܝܠܘܦܢ، ܐܟܐ ܡܦܨܬܐ ܕܐܘܐ ܦܪܨܘܦܐ ܕܐܘܐ ܫܝܚ ܥܒܕ ܐܠܗ ܢܗܪܝ ܫܟܝܢܐ ܓܘ ܡܕܝܢܬܐ ܐܟܐ ܝܕܥܬܐ ܝܗܘܐ ܡܕܝܢܬܐ ܕܢܗܪܝ. ܦܐ ܡܨܚ ܐܡܪܚ ܝܠܘܦܢ ܦܨܬܐ ܕܫܝܚ ܥܘܒܝܕ ܐܠܗ ܢܗܪܝ، ܐܟܐ ܫܝܚ ܥܘܒܝܕ ܐܠܗ ܝܗܘܐ ܫܟܝܢܐ ܓܘ ܡܬܐ ܕܢܗܪܝ، ܓܘ ܡܬܐ ܕܢܗܪܝ. ܐܢ ܐܬܐ ܫܟܢܬܐ ܕܝܗ ܐܝܟܐ ܝܠܗ؟ ܓܘ ܡܬܐ ܕܢܗܪܝ ܝܠܘܦܢ. ܐܟܐ ܡܨܚ ܟܬܒܚ ܚܕ ܚܘܬܐ ܕܝܗ. ܢܩܒܬܐ ܠܦܢܝܬܐ ܕܫܡܙܝܢܢ. ܢܩܒܬܐ ܠܡܕܝܢܬܐ ܕܫܡܙܝܢܢ. ܝܠܘܦܢ، ܢܩܒܬܐ ܝܗܘܐ ܐܗܐ ܡܬܐ ܠܦܢܝܬܐ ܕܫܡܙܝܢܢ، ܐܢ ܐܬܐ ܠܢ ܫܘܐܠܐ. ܝܠܘܦܢ، ܐܟܐ ܐܝܬ ܗܘܐ ܠܗ ܫܘܦܐ ܬܘܕܝܬܢܝܐ، طبعا ܐܘܐ ܥܘܒܝܕ ܐܠܗ ܢܗܪܝ ܛܒܐ، ܘܐܟܐ ܫܠܝܛܘܬܐ ܕܝܗ ܝܗܘܐ ܓܘܪܬܐ، ܡܐܟ ܕܐܡܪܚ ܬܪܘܝ ܐܘܚܕܢ̈ܐ ܥܘܬܡܢܝ̈ܐ ܘܐܝܪܢܝ̈ܐ. ܝܥܢܝ ܐܝܐ ܫܠܝܛܘܬܐ ܕܝܗ ܬܘܕܝܬܢܝܬܐ ܦܪܝܣܬܐ ܗܘܐ ܐܠ ܕܐܢܐ ܬܪܝ ܐܘܚܕܢ̈ܐ ܕܦܝܫ ܠܗ ܡܘܕܟܪ ܐܠܝܟܘܢ. ܓܘ ܫܢܬܐ ܕ1880 ܝܠܘܦܢ، ܓܘ ܫܢܬܐ ܕ1880، ܐܟܐ ܐܬܐ ܚܙܚ ܡܐ ܝܠܗ ܒܪܝܐ ܓܘ ܕܐܝܐ ܫܢܬܐ. ܦܐ ܐܟܐ ܡܫܘܪܐ ܠܗ ܢܦܨܬܐ ܪܘܝܚܬܐ، ܝܠܘܦܢ ܚܒܫ ܠܗ ܒܫܘܪܝܐ ܕܦܢܝܬܐ ܩܘܪܕܝܐ ܓܘ ܐܝܪܢ. ܝܥܢܝ ܐܟܐ ܗܘܐ ܠܗ ܢܦܨܬܐ ܓܘ ܫܘܦܢ̈ܐ ܦܢܝܬܐ، ܝܠܘܦܢ ܫܘܦܢ̈ܐ ܘܦܢܝܬܐ ܩܘܪܕܝܐ ܓܘ ܐܝܪܢ. ܐܟܐ ܐܬܐ ܠܢ ܫܘܐܠܐ، ܐܢܐ ܡܦܨܝܬܐ ܗܘܐ ܠܗ ܦܕܐ ܫܘܦܐ ܝܠܘܦܢ. ܘܚܒܫ ܠܗ ܒܫܘܪܝܐ، ܐܟܐ ܡܨܚ ܐܡܪܚ، ܚܒܫ ܠܗ ܒܫܘܪܝܐ ܐܟܐ ܦܢܝܬܐ ܩܘܪܕܝܐ ܓܘ ܐܝܪܢ، ܘܡܨܐ ܠܗܝ ܐܢܐ ܚܝܠܘܬܐ ܕܡܦܨܝܬܐ ܐܟܐ ܡܐܟ ܡܨܚ ܐܡܪܚ ܝܠܘܦܢ، ܚܪܪܝ ܒܡܬܚܐ ܟܪܝܐ ܡܢ ܟܠܗ ܐܢܝ ܦܢܝܬܐ ܩܘܪܕܝܐ ܓܘ ܡܥܪܒܐ ܘܬܝܡܢܐ ܕܝܡܬܐ ܕܐܘܪܡܝ، ܓܘ ܡܥܪܒܐ ܘܬܝܡܢܐ ܕܝܡܬܐ ܕܐܘܪܡܝ. ܝܠܘܦܢ، ܓܘ ܬܝܡܢܐ ܡܥܪܒܐ ܕܝܡܬܐ ܕܐܘܪܡܝ، ܝܥܢܝ ܝܡܬܐ ܕܐܘܪܡܝ ܐܝܟܐ ܢܦܠܐ ܠܢ؟ ܓܘ ܫܘܦܢ̈ܐ ܕܐܘܚܕܢܘܬܐ ܕܐܝܪܢ. ܝܠܘܦ̈ܐ، ܐܟܐ ܝܠܗ ܐܘܐ موضوع ܕܝܢ، ܘܐܬܐ ܚܙܚ ܐܟܐ ܟܠܝܬܐ ܕܒܪܝܛܢܝܐ ܘܪܘܣܝܐ ܠܩܦܚܬܐ ܕܩܘܡܐ. ܟܠܝܬܐ، ܡܠܘܐܐ، ܟܠܝܬܐ ܒܪܝܛܢܝܐ ܘܪܘܣܝܐ ܠܩܦܚܬܐ ܩܘܡܐ. ܐܟܐ ܐܝܬܠܢ ܝܠܘܦܢ ܟܠܝܬܐ ܕܒܪܝܛܢܝܐ ܘܪܘܣܝܐ ܠܩܦܚܬܐ ܕܩܘܡܐ. ܐܬܐ ܚܙܚ ܕܐܟܝ ܥܒܕ ܠܗ، ܝܥܢܝ، ܩܦܚܬܐ ܕܩܘܡܐ. ܦܐ ܐܟܐ شيخ ܝܠܘܦܢ عبيد الله نهري، ܐܘܐ ܝܗܘܐ ܝܕܥ ܗܘܐ ܒܣܢܕܬܐ ܕܐܘܚܕܢܘܬܐ، ܘܗܝ ܕܥܒܕ ܠܗ ܗܝܪܬܐ، ܡܐܟ ܕܐܡܪܚ ܠܚܕ ܡܢܕܝ ܐܢܢܩܝܐ، ܘܝܠܗ ܥܒܘܕܐ ܬܝܪܢܐ ܠܡܢܬܝܬܐ ܘܢܣܝܢܐ ܝܠܘܦܢ ܘܚܘܦܛܐ ܐܢܢܩܝܐ ܩܐ ܩܘܪܕܝܐ، ܘܦܪܝܫܐܝܬ ܪܘܣܝܐ ܘܒܪܝܛܢܝܐ. ܝܥܢܝ ܐܟܐ ܐܘ عبيد الله نهري ܝܗܘܐ ܚܕ ܗܝܪܢܐ ܩܐ ܕܐܢܐ ܬܪܝ ܐܘܚܕܢܘ̈ܬܐ ܕܪܘܣܝܐ ܘܒܪܝܛܢܝܐ، ܘܐܝܬ ܗܘܐ ܠܗ ܚܕ ܫܘܠܛܢܐ ܓܘܪܐ ܝܠܘܦܢ ܓܘ ܬܪܝܢܝ ܐܢܐ ܐܘܚܕܢܘ̈ܬܐ. ܘܡܫܘܪܐ ܠܗ ܪܒܐ ܡܢ ܐܓܪ̈ܝܬܐ ܠܩܝܘܡܐ ܕܬܪܘܬܢܝ ܐܟܐ ܐܘܚܕܢܘ̈ܬܐ، ܘܐܠܐ ܡܫܬܐܠܢ̈ܐ ܘܫܠܝܛ̈ܐ ܕܪܘܣܝܐ ܘܒܪܝܛܢܝܐ ܐܝܬ ܗܘܐ ܠܗܝ ܡܐܟ ܕܡܨܚ ܐܡܪܚ ܗܢܝܢܐ ܡܢ ܓܒܐ ܥܘܬܡܢܝܐ ܘܩܓܪܝܐ ܝܠܘܦܢ. ܘܠܐܗܐ ܣܒܒ ܩܝܡ ܠܗܝ ܒܥܘܕܪܢܐ ܘܥܠܕܒܒܘܬܐ ܩܘܪܕܝܐ ܡܢ ܓܒܐ ܕܗܝܪܬܐ، ܘܡܐܟ ܕܡܨܚ ܐܡܪܚ ܕܓܝܣܐ ܩܓܪܝܐ، ܐܟܐ ܡܥܒܕ ܠܗ ܩܐ ܚܝܠܐ ܕܒܘܥܕܐ ܕܪܘܣܝܐ ܘܒܪܝܛܢܝܐ ܝܠܘܦܢ. ܐܟܐ ܒܬܪ ܦܪܣܬܐ ܕܡܦܨܝܬܐ، ܐܟܐ ܡܨܚ ܐܡܪܚ ܓܪܫ ܠܗܝ شيخ عبيد الله نهري ܩܐ ܬܚܘܒܐ ܕܟܘܪܕܣܬܢ. ܓܪܫ ܠܗ ܓܢܗ ܕܝܗ ܩܐ ܬܚܘܒܐ ܕܟܘܪܕܣܬܢ. ܣܒܒ ܚܙܐ ܠܗ ܡܡܪܥܝܬܐ ܡܢ ܓܒܐ ܕܐܢܐ ܩܓܪܝܐ ܐܝܪܢܝܐ، ܘܐܟܐ ܠܦܘܬ ܒܥܘܝܬܐ ܕܪܘܣܝܐ ܘܒܪܝܛܢܝܐ ܝܠܘܦܢ ܡܐܟ ܕܐܡܝܪܝ ܛܠܘܟܘܢ، ܐܘܐ شيخ عبيد الله نهري ܐܝܡܢ ܕܟܠܐ ܠܗ ܡܢ ܕܐܢܐ ܬܪܝ ܐܘܚܕܢܘ̈ܬܐ، ܦܪܝܫܐܝܬ ܒܪܝܛܢܝܐ ܘܪܘܣܝܐ، ܣܒܒ ܐܢܝ ܝܗܘܘ ܚܕ ܗܝܪܢܐ ܩܕ ܡܨܝ ܗܘܘ ܡܦܠܛܝ ܗܘܘ ܠܗ ܐܘܚܕܢܘܬܐ ܥܘܬܡܢܝܬܐ ܘܦܪܣܬܐ ܕܝܗ ܘܫܠܝܛܘܝܬܐ ܕܝܗ ܡܢ ܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ. ܦܐ ܐܟܐ ܐܢܐ ܩܓܪܝܐ ܐܝܡܢ ܕܥܒܕ ܠܗܝ ܓܘ ܨܒܘ̈ܬܐ ܕܐܩܠܝܡܐ ܕܟܘܪܕܣܬܢ، ܘܗܝ ܐܟܐ ܡܨܚ ܐܡܪܚ ܠܦܘܬ ܒܥܘܝܬܐ ܕܪܘܣܝܐ ܘܒܪܝܛܢܝܐ ܝܠܘܦܢ ܒܫܢܬܐ ܕ1881، ܠܦܘܬ ܒܥܘܝܬܐ ܒܫܢܬܐ 1881 ܝܠܘܦܢ، ܡܨܝܬܘܢ ܓܪܫܝܬܘܢ ܦܪܚܘܬܐ ܕܝܗ. ܠܦܘܬ ܕܐܢܐ ܒܥܘܝܬܐ ܐܟܐ ܦܝܫܠܗ ܩܪܝܐ ܩܐ ܐܣܛܢܒܘܠ، ܘܬܡܐ ܦܝܫܠܗ، ܡܐܟ ܕܐܡܪܚ، ܥܪܝܐ ܐܘܐ شيخ عبيد الله نهري، ܚܫܠܗ ܩܐ ܦܢܝܬܐ، ܡܫܘܕܪܠܗ ܩܐ ܐܣܛܢܒܘܠ ܘܦܝܫܠܗ ܥܪܝܐ، ܝܥܢܝ أسير، ܠܐ ܡܨܐ ܠܗ ܒܬܪ ܗܕܟ ܕܥܪܩ ܘܡܛܐ ܠܟܘܪܕܣܬܢ. ܒܥܐ ܗܘܐ ܕܐܪ ܗܘܐ ܩܐ ܦܢܝܬܐ ܕܟܘܪܕܣܬܢ، ܒܣ ܠܐ ܡܨܐ ܠܗ، ܐܠܐ ܦܝܫܠܗ ܬܡܐ أسير ܘܦܝܫܠܗ ܥܒܝܕܐ ܡܐܟ ܕܐܡܪܚ ܠܓܗܐ ܩܕܡܝܬܐ ܘܡܝܬܠܗ ܬܡܐ، ܠܐ ܡܨܐ ܠܗ ܩܕ ܕܐܪ ܐܠܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܟܠܐ ܠܗ ܪܒܐ ܡܢ ܕܐܢܐ ܬܪܝ ܐܘܚܕܢܘ̈ܬܐ ܕܒܪܝܛܢܝܐ ܘܪܘܣܝܐ ܝܠܘܦܢ، ܐܘܐ شيخ عبيد الله نهري، ܒܣ ܠܐ ܡܨܐ ܠܗ ܩܐ ܕܚܡܐ ܘܢܛܪ ܐܠܐ ܕܐܘܚܕܢܘܬܐ ܩܘܪܕܝܬܐ، ܝܢ ܫܘܦܐ ܕܐܝܬ ܗܘܐ ܫܠܝܛܘܝܬܐ ܩܘܪܕܝܐ ܘܥܡܐ ܩܘܪܕܝܐ. ܦܐ ܐܟܐ ܩܓܪܝܐ ܚܕܐ ܓܗܐ ܐܚܪܬܐ ܥܒܪ ܠܗܝ ܓܘ ܨܒܘ̈ܬܐ ܕܐܘܚܕܢܘܬܐ ܕܝܗ ܘܦܢܝܬܐ ܕܝܗ، ܦܐ ܐܟܐ ܠܐ ܡܨܐ ܠܗ ܘܥܪܩ ܠܗ ܠܐܢܐ ܫܘܦܢ̈ܐ، ܘܚܪܬܐ ܦܝܫܠܗ أسير ܬܡܐ ܘܡܝܬܠܗ ܝܠܘܦܢ. ܐܝܬܠܢ ܠܐܟܐ موضوع ܐܚܪܢܐ ܝܠܗ ܟܘܪܕܣܬܢ ܒܫܘܪܝܐ ܕܕܪܐ ܕ20، ܘܐܘܐ ܐܦ ܐܘܐ ܡܨܢ ܐܡܪܢ ܐܠܘܟܘܢ، ܫܪܚܚ ܠܗ ܒܐܣܟܡܐ ܐܦ ܐܘܐ ܟܪܝܐ.